ແລ້ວກໍຮ້ອງໄຫ້ດ້ວຍ ບອກເລີຍວ່າຮ້ອງໄຫ້ ເຫັນແລ້ວແບບເສຍໃຈຫຼາຍ ແບບວ່າທີ່ແບບເກີດເຫດການແບບນີ້ເນາະ ແລ້ວບໍ່ມີໃຜຢາກໃຫ້ເກີດ ແຕ່ວ່າເຮົາກະຝືນມັນບໍ່ໄດ້ ເພາະວ່າມັນເປັນໄພທຳມະຊາດ. ຕົງນີ້ແຫຼະ ເຮົາຢູ່ຕົງນີ້ ຕອນນີ້ກໍຖືວ່າເຮົາຢູ່ຫ່າງຈາກຕົວຕຶກທີ່ເປັນຕຶກທີ່ໄດ້ຮັບຜົນກະທົບຈາກແຜ່ນດິນໄຫວເນາະ ພີ່ນ້ອງເນາະ. ຕອນນີ້ກໍຖືວ່າລົດນະຮະ ລົດກະມີການຄົ້ນຫາສັນຍານຊີບ ແລະ ຄົ້ນຫາຜູ້ທີ່ສູນເສຍເນາະ ພີ່ນ້ອງເນາະ. ມື້ນີ້ບ່າວໂອເອງກໍມາກັບສາວລາວເດ້ ມາພໍ້ສາວລາວ ນີ້ສາວລາວຄົນນີ້. ສະບາຍດີນ້ອງຫຼ້າ. ສະບາຍດີອ້າຍ. ເອົາ ນ້ອງມາແຕ່ໃສ? ມາແຕ່ວຽງຈັນ. ມາແຕ່ວຽງຈັນ. ເຈົ້າ. ກ່ອນອື່ນໃຫ້ນ້ອງເພິ່ນແນະນຳໂຕກ່ອນເນາະ ຜ່ານຊ່ອງຂອງບ່າວນ້ອຍແດ່ ແລ້ວກໍບ່າວໂອນຳແດ່ ວ່ານ້ອງເພິ່ນຊື່ຈັ່ງໃດນະ? ໂອ້ຍ ເຂີນກ້ອງເນາະ. ເຂີນກ້ອງນະ. ຊື່ນາງສາວບ້ານນາເດີ ຊື່ຊ່ອງ ອັນນີ້ກໍຊື່ຕົວເອງກໍຊື່ນາງ ຊື່ນ້ອງນາງເນາະ. ຊື່ນ້ອງນາງ ວຽງຈັນນະ. ກະໄດ້ພໍ້ກັບນ້ອງທີແລກ ນ້ອງເພິ່ນບອກວ່າເພິ່ນໄດ້ຍິນຂ່າວເຖິງອຸທົກກະໄພທີ່ເກີດຂຶ້ນໃນຊ່ວງທີ່ວັນທີ 27 28 ເນາະ 28 ນະ 28 ນະຮະ ມີການແຜ່ນດິນໄຫວເນາະ ແລ້ວກໍມີຕຶກທີ່ຖະຫຼົ່ມ ແລ້ວກໍມີຜູ້ສູນເສຍ ຮູ້ສຶກວ່າຕົວເອງກໍຫົດຫູ່ໃຈນະ ໃຈເຂົາໃຈເຮົາເນາະ. ມື້ນີ້ຢາກມາເຮັດຫຍັງ? ຢາກມາໃຫ້ກຳລັງໃຈພີ່ນ້ອງປະຊາຊົນຊາວໄທ ແລ້ວກໍຜູ້ຕິດຢູ່ຂ້າງໃນເນາະ ໃຫ້ອອກມາຢ່າງປອດໄພ. ອໍ ມາເປັນກຳລັງໃຈໃຫ້ເດີ. ກະມື້ນີ້ນ້ອງເພິ່ນມາເນາະ ເພິ່ນມາອາດຈະເປັນມື້ວັນທີ 7 ແລ້ວຂອງການຄົ້ນຫາຜູ້ປະສົບໄພນະ. ກ່ອນໜ້ານ້ອງມາ ນ້ອງຈະໄດ້ເຫັນນະ ຖະໜົນນີ້ສະແດງໃຫ້ເຫັນເຖິງຄວາມທີ່ເປັນນ້ຳໜຶ່ງໃຈດຽວຂອງຄົນໄທ ຄົນໄທໄມ່ເຄີຍຖິ້ມກັນ. ໃຊ່ ຄົນໄທໄມ່ເຄີຍຖິ້ມກັນຈິງໆ ຄ່ະ. ມາເຫັນແລ້ວກໍປະທັບໃຈ ແລ້ວກໍແບບຕື່ນເຕັ້ນມາກ ທີ່ແບບວ່າ ໂອ້ ທຳໄມຄົນໄທແບບວ່າຊ່ວຍເຫຼືອກັນຂະໜາດນີ້ ແລ້ວກໍມີທີມງານກູ້ໄພເຂົາແບບທຳງານແບບເຕັມທີ່ ແລ້ວກໍມີຜູ້ຊ່ວຍເຫຼືອເນາະ ໃຊ່ໄໝ? ຖ້າພູດຜິດກໍຂໍໂທດດ້ວຍນະຄະ. ມີຜູ້ຊ່ວຍເຫຼືອເນາະ ເພາະວ່າມື້ນີ້ນ້ອງກໍມີຄວາມຕັ້ງໃຈຢາກຈະມານຳພາບນີ້ແຫຼະໄປເລົ່າສູ່ຄົນບ້ານເຮົາຟັງ ແມ່ນ ວ່ານີ້ເດີຄືປະເທດໄທນະ. ເພາະສະນັ້ນນະ ທຸກໆເຫດການນະ ອຸທົກກະໄພທີ່ເກີດຂຶ້ນຈາກທຳມະຊາດ ບໍ່ມີໃຜຢາກໃຫ້ເກີດຂຶ້ນເນາະ ພີ່ນ້ອງເນາະ. ເຫດການເຫຼົ່ານີ້ກໍຖືວ່າເປັນເຫດການທີ່ບໍ່ຄາດຄິດທີ່ຈະເກີດຂຶ້ນກັບແຜ່ນດິນໄທ ຫຼືວ່າຄົນທົ່ວໂລກເນາະ. ຂ່າວນີ້ຊື່ສຽງດັງໄກໄປເດ້ ນ້ອງເຫັນບໍ່ນະ? ໂອ້ ດັງໄປທົ່ວໂລກ. ໂອ້ ເຫັນ. ວິນາທີແລກທີ່ນ້ອງເຫັນ ນ້ອງມີຄວາມຮູ້ສຶກຫົດຫູ່ຄືຈັ່ງອ້າຍບໍ່? ຫົດຫູ່ໃຈ ແລ້ວກໍຮ້ອງໄຫ້ດ້ວຍ ບອກເລີຍວ່າຮ້ອງໄຫ້ ເຫັນແລ້ວແບບເສຍໃຈຫຼາຍ ແບບວ່າທີ່ແບບເກີດເຫດການແບບນີ້ເນາະ ແລ້ວບໍ່ມີໃຜຢາກໃຫ້ເກີດ ແຕ່ວ່າເຮົາກະຝືນມັນບໍ່ໄດ້ ເພາະວ່າມັນເປັນໄພທຳມະຊາດ. ກະ ສິ່ງທີ່ເຮົາເຮັດໄດ້ຄືການສົ່ງກຳລັງໃຈ ແມ່ນນະ ດີກວ່າ ສົ່ງກຳລັງໃຈ ດີກວ່າບໍ່ເຮັດຫຍັງເນາະ. ແມ່ນໆ ນ້ອງເດີນທາງມານີ້ ອ້າຍນັບຖືນ້ຳໃຈນ້ອງເດ້. ຄ່ະ ເດີນທາງມາຈາກວຽງຈັນ ມາຮອດດົນແລ້ວໄປ? ຫາກໍມາຮອດຕອນ 5 ໂມງເຊົ້າ. 5 ໂມງເຊົ້າ. ແມ່ນ ແລ້ວນ້ອງກໍດິ່ງມາຈຸດນີ້ເລີຍ ມາດິ່ງມາຕົງນີ້ເລີຍ. ຄືແບບຢາກມາແຮງ ແລ້ວກໍເລີຍແບບວ່າ ອຸ້ຍ ບໍ່ຮູ້ຈັກໃຜເນາະ ກໍເລີຍໂທຫາບ່າວນ້ອຍ ບ່າວນ້ອຍ ແລ້ວກໍບ່າວນ້ອຍພາມາ ແລ້ວກໍຂໍຂອບໃຈບ່າວນ້ອຍຫຼາຍໆ ແລ້ວກໍພີ່ດ້ວຍ. ເອົາຊີ້ ອ້າຍຢາກໃຫ້ນ້ອງສົ່ງກຳລັງໃຈໃຫ້ເຈົ້າໜ້າທີ່ໃນການປະຕິບັດໜ້າທີ່. ກໍຂໍໃຫ້ທຸກຄົນ ສູ້ໆ ສູ້ໆ. ໂອເຄຄັບ ຖືວ່າເປັນກຳລັງໃຈ ແລະ ເປັນຄວາມຮູ້ສຶກຂອງນ້ອງເນາະ ທີ່ຕັ້ງໃຈເດີນທາງມາຈາກນະຄອນຫຼວງວຽງຈັນ ເພື່ອມາສິ່ງນີ້ນະ. ທ່ານຜູ້ຊົມ ເຊື່ອໄດ້ວ່າທຸກຄົນ ຫຼືວ່າຜູ້ຄົນທີ່ຕິດຕາມຂ່າວນະ ຕ່າງຄົນຕ່າງຢາກຈະມາເຫັນດ້ວຍຕາ ແລະ ກໍຢາກມາສຳຜັດນະ ຄວາມສູນເສຍ ເພາະວ່າເປັນຫຍັງທີ່ເຂົ້າໃຈເນາະ ເຂົ້າໃຈຜູ້ທີ່ສູນເສຍນະຮະ. ຄົນທີ່ຢູ່ກໍໃຫ້ກຳລັງໃຈກັນເນາະ ພີ່ນ້ອງເນາະ ສູ້ໆຕໍ່ໄປ. ທ່ານຜູ້ຊົມເບິ່ງຕິນະຮະ ຈະມອງເຫັນນະ ຜູ້ຄົນທີ່ເຂົ້າມາຕິດຕາມນະ ດ້ານຫຼັງຂອງບ່າວຕູ້ເນາະ ຈະມີຝຣັ່ງນະ ຝຣັ່ງທີ່ເຂົ້າມາ ມີຕ່າງຊາດເຂົ້າມາໃຫ້ກຳລັງໃຈເນາະ ເພິ່ນກໍຊິມາໃຫ້ກຳລັງໃຈເບິດທຸກຜູ້ທຸກຄົນນັ້ນແຫຼະ. ກໍຖືໄດ້ວ່າພື້ນທີ່ທີ່ເພິ່ນປະຕິບັດໜ້າທີ່ ນ້ອງຢ່າເຂົ້າໄປເດີ ນະ ນ້ອງຢ່າເຂົ້າໄປເດີ. ອໍ ມື້ນີ້ດຽວຈະພານ້ອງ ອາດຈະມີນ້ຳໃຈເນາະ ເຂົ້າໄປໃຫ້ເຈົ້າໜ້າທີ່ ມື້ນີ້ເຮົາຈະໄປສົມທົບໂດຍວິທີໃດ ກໍລອງຕິດຕາມເບິ່ງເນາະ. ຄ່ະ ນ້ອງນາ ມື້ນີ້ຊິມາໃຫ້ນ້ຳ. ອໍ ແຕ່ວ່າເຮົາບໍ່ຮູ້ວ່າຈະເອົາໄປໃຫ້ຢູ່ໝ່ອງໃດ ດຽວໃຫ້ອ້າຍແນະນຳໃຫ້ເນາະ. ແນະນຳພາໄປເນາະ. ມື້ນີ້ຈະພານ້ອງເພິ່ນເອົາສິ່ງຂອງທີ່ຈະເປັນການສະໜັບສະໜູນເຈົ້າໜ້າທີ່ ແມ່ນ ໃນການປະຕິບັດໜ້າທີ່ເນາະ ບໍ່ວ່າຊິເປັນນ້ຳເນາະ ນ້ຳເນາະ ນ້ຳ ຄຸນຄ່າທາງຈິດໃຈເນາະ ແຄ່ເຮົາຄິດກໍປະເສີດແລ້ວເດ້ນະຮະ. ນີ້ແຫຼະຄືແຜ່ນດິນໄທເດີ. ເຄີຍມາເຮັດງານຢູ່ເມືອງໄທຢູ່ບໍ່? ບໍ່ເຄີຍ ແຕ່ວ່າມີແຕ່ເຄີຍມາທ່ຽວ. ເຄີຍມາທ່ຽວເນາະ. ເຄີຍມາທ່ຽວ. ດຽວມື້ນີ້ເຮົາຈະໄປ ແຕ່ມາທ່ຽວນີ້ຄື ບໍ່ໄດ້ມາຕົວເມືອງແບບຊີ້ ມີແຕ່ໄປແຖວຊຽງລາຍ ຕ່າງຈັງຫວັດ ເຈົ້າ ຊຽງລາຍ ແມ່ນ ຊຽງລາຍ. ດຽວເຮົາໄປກັນເນາະ ຊ່ວງບ່າຍໄປກັບນ້ອງນາ ແລ້ວກໍທີມງານຂອງເຮົາຫຼາຍໆຄົນຈະໄປເນາະ. ມື້ນີ້ກໍຖືວ່າຝາກທ່ານຜູ້ຊົມນະ ຕິດຕາມນ້ອງນານະຄັບ ນ້ອງນາເພິ່ນຈະໄປໃສ ແລະ ພາທ່ານຜູ້ຊົມໄປເບິ່ງສະຖານທີ່ໃດຂອງປະເທດໄທ ກໍຝາກຕິດຕາມນ້ອງນາ ນາງສາວບ້ານນາ ນາງສາວບ້ານນາເນາະ ພີ່ນ້ອງເນາະ. ນີ້ ຝາກ ຂໍຝາກເນື້ອຝາກຕົວໄດ້ເດີ FC. ໄປ ດຽວໄປກັນ. ໄປ.